ສະບາຍດີ ສະບາຍດີ ສະຫວັດດີພີ່ໆ FC ເບິດທຸກຄົນເດີ. ສະບາຍດີກັນຕອນຕີ 1 ທຸກຄົນ. ທຸກຄົນຟັງບໍ່ຜິດ, ຕອນທີ່ນ້ອງລີເອງຖ່າຍຄລິບວິດີໂອນີ້ຢູ່ກໍຄືຕອນຕີ 1 ເນາະ. ໂມງນີ້ຜູ້ໃດນອນແດ່ແລ້ວທຸກຄົນ? ສຳລັບນ້ອງລີເອງແມ່ນຍັງບໍ່ໄດ້ນອນເນາະ, ຍັງມານັ່ງຖ່າຍຄລິບຢູ່. ຄືມື້ນີ້ນ້ອງລີເອງວ່າງເນາະ, ກໍເລີຍວ່າຊິພະຍາຍາມຖ່າຍຄລິບໃຫ້ຫຼາຍທີ່ສຸດເທົ່າທີ່ຊິເຮັດໄດ້ເນາະ. ແຕ່ວ່າມື້ອື່ນຕ້ອງຕື່ນໄປຮຽນທຸກຄົນ, ມີຮຽນຕອນ 7 ໂມງເຄິ່ງ. ຊິຕື່ນຈັກໂມງທຸກຄົນຈຶ່ງຊິທັນໄປຮຽນ? ແລ້ວເຮືອນນ້ອງລີໄກຈາກໂຮງຮຽນ ຕ້ອງເດີນທາງ 1 ຊົ່ວໂມງທຸກຄົນ. ນີ້ຄືຄວາມເມື່ອຍລ້າ. ຖ້າຫາກມື້ໃດບໍ່ໄດ້ລົງຄລິບ ນີ້ຄືຄຳຕອບເນາະທຸກຄົນເນາະ. ນ້ອງລີເອງເມື່ອຍແຮງໆຈາກການເດີນທາງໄປຮຽນເນາະທຸກຄົນ. ແລ້ວສາເຫດທີ່ລຸກມາຖ່າຍຄລິບວິດີໂອນີ້ຕອນຕີ 1 ທຸກຄົນ ກໍຄືນອນເບິ່ງຕິກຕັອກຢູ່ເມື່ອກີ້ນະທຸກຄົນ, ແລ້ວໄປເຈີຄລິບນີ້ ຊຶ່ງເປັນຄລິບທີ່ໜ້າຮັກຂະໜາດເລີຍທຸກຄົນ. ເປັນຄລິບສາວຫວຽດນາມ ເພິ່ນມາທ່ຽວໄທທຸກຄົນ, ເພິ່ນມາທ່ຽວໄທເນາະ, ເພິ່ນເປັນຄົນຫວຽດນາມທີ່ເວົ້າພາສາໄທ ສື່ສານພາສາໄທໄດ້ເລັກນ້ອຍເນາະທຸກຄົນເນາະ, ແຕ່ກະສາມາດສື່ສານແບບໄດ້ຫັ້ນນະເນາະທຸກຄົນເນາະ. ເປັນການເວົ້າພາສາໄທທີ່ໜ້າຮັກຂະໜາດເລີຍທຸກຄົນ. ນ້ອງລີເອງກໍເລີຍຢາກເອົາມານຳສະເໜີເນາະ, ເພາະນ້ອງລີເອງເຊື່ອວ່າຖ້າຫາກຜູ້ໃດບໍ່ໄດ້ຫຼິ້ນຕິກຕັອກເນາະ, ຜູ້ໃດບໍ່ໄດ້ຫຼິ້ນຕິກຕັອກຊິບໍ່ເຫັນຄລິບນີ້ເນາະ. ນະຕອນນີ້ຄລິບທີ່ນ້ອງລີເອງຊິເອົາມານຳສະເໜີຕໍ່ໄປນີ້ ມີຄົນເບິ່ງ ຫຼືວ່າມີຍອດວິວທະລຸໄປ 1 ລ້ານວິວແລ້ວເນາະທຸກຄົນເນາະ. ລະເພິ່ນຫັ້ນນະ ເລື່ອງລາວກໍຈະປະມານວ່າເພິ່ນຫັ້ນມາທ່ຽວໄທເນາະທຸກຄົນ, ລະເພິ່ນຫັ້ນບອກວ່າເປັນການພົບຜູ້ຄົນທີ່ດີທີ່ສຸດວ່າຊັ້ນເນາະທຸກຄົນ. ແລ້ວນ້ອງລີເອງກໍໄປເບິ່ງຄລິບມາໜ້ອຍໜຶ່ງລະທຸກຄົນ, ຊຶ່ງເພິ່ນເວົ້າກັບຄຸນລຸງຫັ້ນນະ, ຄຸນລຸງກໍຕ້ອນຮັບເພິ່ນດີຂະໜາດເລີຍທຸກຄົນ. ນ້ອງລີເອງກໍເລີຍຢາກເອົາມານຳສະເໜີເພື່ອສື່ສານໃຫ້ທຸກຄົນໄດ້ເຫັນວ່າ ໂອ້ ເວລາຄົນໄທເນາະ ເພິ່ນປະຕິບັດຕໍ່ນັກທ່ອງທ່ຽວ ເພິ່ນຊິປະຕິບັດປະມານນີ້ຈັ່ງຊີ້ນະເນາະທຸກຄົນເນາະ. ໂອເຄ ປະ ດຽວເຮົາໄປເບິ່ງກັນ. ເພິ່ນບອກວ່າປະເທດນີ້ເປັນປະເທດທີ່ເປັນມິດເນາະ, ແລ້ວເພິ່ນຜູ້ນີ້ນະທຸກຄົນ ເພິ່ນຍັງຮ້ອງເພງເນາະ, ດ້ວຍຄວາມທີ່ເພິ່ນເວົ້າພາສາໄທ ຮ້ອງພາສາໄທບໍ່ໄດ້ຊັດປານໃດ, ແຕ່ທຸກຄົນເຊື່ອບໍ່ ເພິ່ນຫັ້ນນະເຄີຍຮ້ອງເພງໃຫ້ກຳລັງໃຈຄົນໄທ ນະຊ່ວງທີ່ສະຖານະການໄທກັບເພື່ອນບ້ານແບບກຳລັງດຸເດືອດແຮງໆຕອນນັ້ນເນາະທຸກຄົນເນາະ. ຖ້າຜູ້ໃດຢາກຟັງ ຄອມເມັນມາ, ດຽວນ້ອງລີເອງຊິເອົາຄລິບນັ້ນມານຳສະເໜີອີກເນາະທຸກຄົນເນາະ. ເພິ່ນຮ້ອງເປັນພາສາໄທເພື່ອໃຫ້ກຳລັງໃຈພີ່ໆທະຫານ ແລະກະພໍ່ແມ່ປະຊາຊົນ ນະຕອນນັ້ນເນາະ. ນ້ອງລີເອງຫາກະຊິມາເຫັນຄລິບມື້ນີ້. ໂອເຄ ປະ ດຽວເຮົາໄປເບິ່ງຄລິບນີ້ກັນທຸກຄົນ. ດຽວເຮົາມາເບິ່ງຄລິບກັນທຸກຄົນ, ເປັນຄລິບທີ່ໜ້າຮັກຂະໜາດເລີຍ. ຄົນຫວຽດນາມຄ່ະ. ຫວຽດນາມ ໂອ້ ທຳໄມສວຍຈັງເລີຍ. ຂອບຄຸນນະຄະ ຄຸນລຸງ. ຄຸນລຸງ ມາกี่ครั้งละ ประเทศไทยเนี่ย ໜູມາສີ່ຫ້າຄັ້ງ ສີ່ຄັ້ງ. ໂອ້ ທ່ອງທ່ຽວຫຼືຍັງໄງ ຫຼືວ່າມາໄປວັດພະແກ້ວເປົ່າ ໄປໄຫວ້ພະບໍລົມສົບ? ໜູໄມ່ຮູ້ໄຫວ້ທີ່ໄຫນຄ່ະ ໜູໄມ່ໄດ້ເຫັນ. ໂອ້ ສຽງໜ້າຮັກຂະໜາດເລີຍ. ຄວີນສິລິກິດ ສະຫວັນນະຄົຕແລ້ວເນີ່ຍ ເຂົາກໍໃຫ້ຕ່າງຊາດ ແຕ່ໄມ່ຮູ້ ຄົງເຂົ້າໄດ້ນະ ໄດ້ ແຕ່ງຕົວຢ່າງເงี้ຍໄດ້. ຮູ້ຈັກສະໜາມຫຼວງໄໝ? ສະໜາມແປວ່າອະໄລຄະ? ສະໜາມຫຼວງພາສາອັງກິດເຂົາຮຽກອະໄລ? ຖະໜົນເຫຼືອຄະ? ຮະ? ໜູເຫັນວັດແລ້ວ ແຕ່ວ່າໜູ ແຕ່ງຕົວໄມ່ຄ່ອຍຮຽບຮ້ອຍໃຊ່ໄໝ? ໃຫ້ໃສ່ເສື້ອນະ. ແຕ່ວ່າເຂົາມີອິນເນີຟອນແລະໂຊ ແລ້ວເຂົາມີເສື້ອໃຫ້ບອໂຣນະ ຢືມໃສ່ແລ້ວກໍຖອດຄືນເຂົາ. ເກດນະ ເມນເກດນະ ບອກເນີ່ຍ. ຄ່ະ ມີເສື້ອ ຢູນິດ ເສື້ອ ຕ້ອງການເສື້ອ for borrow ຕ້ອງການ one time free of charge. ຄຸນລຸງບອກວ່າເປັນ ແຕ່ວ່າໜູໄມ່ຮູ້ທາງໄຫນເລີຍ. ດ້ວຍຄວາມທີ່ພະຍາຍາມສື່ສານກັນເນາະ, ນ້ອງລີເອງເຊື່ອວ່າເພິ່ນບໍ່ເຂົ້າໃຈເນາະທຸກຄົນ. ຄຸນລຸງຊ່ວຍໜູວ່າຈະໄປໄຫວ້ ແຕ່ວ່າໜູໄມ່ຮູ້ທີ່ໄຫນ ໜູຈະໄມ່ຮູ້ທີ່ໄຫນ. ມີອະໄລຄະ? ທີ່ແຖວໆນີ້ມີທີ່ຮ້ານອາຫານໄໝຄະ? ມີຄັບ ຮ້ານອາຫານ ຝັ່ງຕົງເນີ່ຍ you can order. ທີ່ຮ້ານຄ່ະ ທີ່ຮ້ານຄົນເຍີະ ຄົນ ອໍ ຕ້ອງໄປຟຣອນນີ້ຈະໄດ້ໄໝ? ກໍຄົງໄມ່ມີມັ້ງ. ຈະທານອາຫານປະເພດໄຫນ? What type of food? Chinatown. ກິນເຂົ້າຄ່ະ. ໜູຈະກິນເຂົ້າ. ເອີຍ ເຂົ້າແຕ່ນີ້ແຫຼະ ກໍໂອເຄ. ເຄນະ ຮ້ານນີ້ໂອເຄ ປອດໄພ. ດຽວໜູຈະກິນຮ້ານນັ້ນຄ່ະ. ຈະລອງໄໝ? ດຽວຜົມພາຄຸນໄປກໍໄດ້. ຄ່ະ ຄຸນລຸງ. ເຂົາຈະ ການອໍເດີນະ. ຄ່ະ. ຢູ່ ຖ້າເກີດຄຸນລຸງເຂົ້າຜັດນະ. ຄ່ະ. ວາຍຮ້າຍກໍໄດ້ນະ ຫຼືຍັງໄງ? ຄ່ະ ໜູຈະໄປຖາມຄ່ະ. ຄຸນລຸງກໍພະຍາຍາມຊ່ວຍສຸດໆແລ້ວເນາະ. ບອກວ່າໜູໄປທີ່ທາງນູ້ນ ທາງນູ້ນ ໜູຖາມມີອະໄລກິນຫຼືເປົ່າ? ໄດ້ຄ່ະ. ລະວັງລົດນະ. ຄ່ະ ຄຸນລຸງ. ຄຸນລຸງບອກວ່າໜູລະວັງລົດ ທີ່ ໜູໄມ່ຮູ້ຈະເລືອກອະໄລຄ່ະ. ອະໄລອະລ່ອຍທີ່ນີ້ຄະ? ອະໄລອະລ່ອຍທີ່ນີ້ຄະ? ໜູໄມ່ຮູ້. ອະໄລອະລ່ອຍ? ຂ້າວໝົດແລ້ວ ຈະບອກວ່າ ຂ້າວມັນໝົດ ຂອງມັນໝົດແລ້ວອະ. ຂ້າວໝົດ. ນີ້ກຳລັງປຸກກິນຄ່ະ. ໝົດແລ້ວ. ໝົດຂ້າວແລ້ວຄ່ະ. ໜູໄມ່ກິນຂ້າວກໍໄດ້ ໜູຈະກິນຜັດຄ່ະ. ຢ່າງນີ້ກໍໄດ້ຄ່ະ ໜຶ່ງຄ່ະ. ໜູກຳລັງຢູ່ທີ່ຮ້ານອາຫານຄ່ະ ຂອງຊີວິດຈິງໆຂອງຄົນໄທຄ່ະ. ມີແຕ່ຄົນດຽວໜູ ຄົນແປກໆ. ຄຸນລຸງຂາຍນານຫຼືຍັງຄະ? ຄຸນລຸງຂາຍນານຫຼືຍັງຄະ? ຂາຍນານແລ້ວ. ຄຸນລຸງໄມ່ເຂົ້າໃຈໜູ. ທຳໄມຄົນໄທຊອບກິນໄຂ່ຄະ? ງ່າຍ ງ່າຍ. ຄ່ະ ຄຸນລຸງບອກວ່າກິນໄຂ່ງ່າຍຄ່ະ. ໜູເຫັນ. ໂອ້ ໜ້າຮັກຂະໜາດເລີຍ. ຂາຍໄຂ່ຄ່ະທຸກຄົນ. ນີ້ຊື່ອະໄລຄະ? ປາຊິວຄັບ. ປາຊິວ. ອັນນີ້ລະຄະ? ອັນນີ້ຄຸນລຸງບອກວ່າປາຊິວ ຈະກິນກັບ ເສັ້ນໃຫຍ່ ນ້ຳສົ້ມ ອັນນີ້ນ້ຳສົ້ມ ນ້ຳສົ້ມຈ້າທຸກຄົນ. ໄມ່ມີຕະກິບ ໜູຈະກິນ. ພີ່ຄະ ໜູຂໍຕະກິບໄດ້ໄໝຄະ? ຕະກຽບ ເພິ່ນເອີ້ນຕະກີບ. ຕະກິບຄ່ະ. ຂອບຄຸນຄ່ະ. ຄົນຫວຽດນາມເວລາກິນ ກິນກັບຕະກິບຄ່ະ. ມັນນ້ຳມັນ ມັນນ້ຳມັນຄ່ະທຸກຄົນ. ທຳໄມມີນ້ຳມັນເຍີະຄະ? ທຳໄມມີນ້ຳມັນເຍີະຄະທຸກຄົນ? ທຳໄມມີນ້ຳມັນເຍີະ? ກໍມີຜັດ ມາມ່າຂີ້ເມົາ ໝູຫໍ່. ອັນນີ້ຄຣີມ very big. ບິກມາກຄ່ະທຸກຄົນ ມັນໃຫຍ່ເກີນໄປຄ່ະ. ອັນນັ້ນອະໄລຄະ? ໄມ່ດີແລ້ວຄ່ະ. ຄົນຫວຽດນາມເຂົາເຈົ້າບໍ່ກິນເຜັດເດີທຸກຄົນ. ທຸກຄົນບໍ່ຕ້ອງແປກຕອນທີ່ເອື້ອຍເພິ່ນບໍ່ມັກກິນເຜັດແນວນີ້ນະ. ໄມ່ຮູ້. ອັນນັ້ນເຄີຣີເຫຼືອຄະ? ອັນນັ້ນອະໄລຄະຄຸນລຸງ? ເຄີຣີເຫຼືອຄະ? ກະເພົາ. ເມື່ອກີ້ຄ່ະ ຜັດກະເພົາ. ຜັດກະເພົາ ເພາະວ່າຄຸນປ້າກຳລັງທຳຜັດກະເພົາ ທຳໃຫ້ໜູຮູ້ສຶກວ່າໄອຢ່າງນີ້ ໄອຢ່າງນີ້ຄ່ະ. ອະລ່ອຍຄ່ະທຸກຄົນ ກໍກິນໄດ້ຄ່ະ. ຕອນນີ້ໜູຂໍກິນກ່ອນນະຄະທຸກຄົນ ດຽວຖິ້ມຈະເສຍດາຍ ໜູມັນຖິ້ມໄມ່ໄດ້ ໜູຂໍກິນນະຄະຜົມ. ຝາກໃຫ້ທຸກຄົນຕິດຕາມໜູດ້ວຍນະຄະ. ທີ່ເພິ່ນຮ້ອງເພງໃຫ້ກຳລັງໃຈຄົນໄທເລີຍເນາະທຸກຄົນ. ເພງໄທ ຄືວ່າ ນ້ອງຮັກປະເທດໄທມາກໆ ຂໍໃຫ້ສົ່ງສຽງຂອງໜູເຖິງປະເທດໄທນະຄະ. ໂອເຄ ດຽວໜູຈະລົງພຽງ. ແຜ່ນດິນນີ້ຄືທີ່ກູເກີດ ມຶງຢ່າຄິດລ່ວງລ້ຳມາທຳລາຍ ແຄ່ໄປທົ່ວໝູ່ໄປເລື້ອຍ ພວກຈິບຫາຍ ມຶງຍອມໄມ້ຍອມຈິບປາທັບໃຫ້ກູ ໄທນີ້ວ່າສະຫງົບ ແຕ່ເຖິງທົບໄມ້ກັບ ສູ້ສຸດຄວາມສາມາດກັບໄດ້ ຂີ້ລັດສັດຕູໄປ ນີ້ຄືແຜ່ນດິນໄທ ພວກກູຢູ່ ກູຕາຍທີ່ຕົງນີ້ ເພື່ອຍາດພວກບັກທັບທີ່ເພື່ອລ້ວນລາຍ ເລືອດເລັດເລືອດໃຈແລກໃຈ ມາເດັ່ນນານເພາະສາການ ຈະປົກປ້ອງແຜ່ນດິນໄທ. ທຸກຄົນຄະ ໜູລົງເພງໄປນິດໜ່ອຍນະຄະ ໜູຫວັງວ່າທຸກຄົນຕິດຕາມນ້ອງອັນອັນນະຄະ. ສຸ່ມສຽງຂອງນ້ອງກໍຄື ໜູຮັກປະເທດໄທມາກທີ່ສຸດໃນໂລກຄ່ະທຸກຄົນ. ຝາກໃຫ້ທຸກຄົນກົດຫົວໃຈໃຫ້ນ້ອງອັນອັນດ້ວຍນະຄະ ໄລແລ້ວກໍກົດແຊ ແລ້ວກໍຝາກຕິດຕາມນ້ອງດ້ວຍນະຄະ. ໜູຮັກທຸກຄົນມາກໆ ຂອບຄຸນມາກໆເລີຍນະຄະ. ເປັນຈັ່ງໃດກັນແດ່ພີ່ໆ FC ຫຼັງຈາກທີ່ໄດ້ເຫັນຄລິບວິດີໂອນີ້ແລ້ວ ຕັ້ງແຕ່ຕົ້ນຈົນຈົບ ຖ້າຫາກນອກເລື່ອງເລີຍ ກ່ອນອື່ນເບິດເລີຍ ເພິ່ນງາມເນາະທຸກຄົນເນາະ ເພິ່ນງາມຂະໜາດເລີຍເນາະ. ມີຜູ້ໃດຄິດຄືນ້ອງລີບໍ່? ຄົນຫວຽດນາມ ສາວຫວຽດນາມນະທຸກຄົນ ຄົນທີ່ເປັນຜູ້ຍິງເນາະ ເປັນສາວຫວຽດນາມນະ ງາມອີ່ຫຼີທຸກຄົນ. ອັນນີ້ຈາກໃຈຫົວອົກຜູ້ຍິງຄືກັນເນາະ ເພິ່ນງາມອີ່ຫຼີເນາະ ງາມແບບຜິວພັນງາມ ຜິວພັນອົມຊົມພູຊີ້ນະ. ບາງຄົນແທບບໍ່ໄດ້ສັນຍະກຳເລີຍເດ້ທຸກຄົນ ຄືງາມ ງາມຈາກຕົ້ນກຳເນີດແທ້ໆ ຈັ່ງຊີ້ນະເນາະ. ແຕ່ຖ້າຖາມວ່າຜູ້ຊາຍ ນ້ອງລີເອງວ່າພັກຍັງບໍ່ປານໃດເນາະທຸກຄົນ. ຖ້າຫາກທຽບຜູ້ຍິງລະຫວ່າງສາວໄທກັບສາວຫວຽດນາມ ນ້ອງລີເອງຂໍເລືອກໃຫ້ສາວຫວຽດນາມເນາະທຸກຄົນເນາະ. ເລື່ອງຜິວພັນ ເລື່ອງອັນນີ້ຂໍຍົກໃຫ້ສາວຫວຽດນາມ. ແຕ່ວ່າຖ້າເປັນຜູ້ຊາຍ ຜູ້ຊາຍນີ້ບໍ່ສູ້ຊາຍໄທທຸກຄົນ ເພາະວ່າຄົນຫວຽດນາມຜູ້ຊາຍສ່ວນຫຼາຍເນາະ ເຂົາເຈົ້າຊິຈ່ອຍທຸກຄົນ. ນ້ອງລີເອງໄປເຫັນມາກັບເນື້ອກັບຕາລະ ແບບຈ່ອຍ ຈ່ອຍແຮງໆເລີຍນະ. ແຕ່ວ່າຜູ້ຍິງນີ້ຊິງາມ ງາມແບບງາມໄປເລີຍທຸກຄົນເນາະ. ແລ້ວແຟນຂອງອ້າຍນ້ອງລີເນາະທຸກຄົນເນາະ ກະເປັນຄົນຫວຽດນາມຄືກັນເນາະ ກະງາມທຸກຄົນ ກະງາມແທ້ ຜິວພັນນີ້ ປາດ ຂາວອົມຊົມພູ ທຸກຄົນວ່ານ້ອງລີເອງຂາວ ບໍ່ ບັດໄປເຫັນນ້ອງລີເອງນີ້ຊິອອກຂາວເຫຼືອງ ຂາວຕິດເຫຼືອງ ແຕ່ແຟນຂອງອ້າຍນ້ອງລີນະທຸກຄົນ ຜິວພັນເອີຍ ຊິອອກຊົມພູເບິດເລີຍເນາະ ຜິວພັນງາມແທ້ໆເນາະ. ແລ້ວກະບໍ່ຄ່ອຍຕຸ້ຍ ຄົນຫວຽດນາມທີ່ເປັນຜູ້ຍິງນະ ແທບຊິບໍ່ມີຄົນຕຸ້ຍເລີຍ ໃນຫວຽດນາມຫັ້ນນະທຸກຄົນ ເຫັນແຕ່ວ່ານ້ອຍແຮງໆເນາະ. ອັນນີ້ເຮົານອກເລື່ອງວ່າເລື່ອງຄວາມງາມທຸກຄົນ. ແຕ່ວ່າຖ້າຜູ້ໃດຢາກໄປຕິດຕາມເພິ່ນເນາະ ພິມຄຳວ່ານ້ອງອັນອັນຢູ່ຕິກຕັອກທຸກຄົນ ລະຊິຂຶ້ນມາໃຫ້ເນາະ. ແຕ່ວ່າຖ້າຜູ້ໃດທີ່ບໍ່ໄດ້ໄປຕິດຕາມ ກະມາເບິ່ງຈາກຄລິບຂອງນ້ອງລີໄດ້ເນາະທຸກຄົນເນາະ. ອັນນີ້ນ້ອງລີເອງເຫັນເນາະທຸກຄົນ ເຫັນຢູ່ໃນຕິກຕັອກ ລະກະເລີຍຮູ້ສຶກວ່າ ຖ້າຜູ້ໃດທີ່ບໍ່ຫຼິ້ນຕິກຕັອກ ເຈນໃດທີ່ບໍ່ຫຼິ້ນຕິກຕັອກນະ ກະຊິບໍ່ເຫັນເນາະທຸກຄົນເນາະ. ແລ້ວນ້ອງລີເອງກະເລີຍບໍ່ຄ່ອຍເຫັນຄລິບແນວນີ້ທີ່ຜູ້ໃດເອົາມານຳສະເໜີຢູ່ໃນຢູທູບເລີຍເນາະ. ແລ້ວຄົນທີ່ມັກເບິ່ງຢູທູບກະຊິບໍ່ໄດ້ເຫັນມຸມມອງວ່າ ກະຍັງມີຄົນແບບອີກຫຼາຍແຮງໆ ທີ່ແບບກຳລັງຢາກຮຽນພາສາໄທ ຮັກຄົນໄທ ຮັກປະເທດໄທຊີ້ນະເນາະທຸກຄົນເນາະ. ແລ້ວທຸກຄົນຮູ້ບໍ່ ນ້ອງລີເອງ ອ້າຍຂອງນ້ອງລີເນາະ ເພິ່ນເປັນຄົນ ແຟນຂອງອ້າຍນ້ອງລີເນາະ ເພິ່ນເປັນຄົນຫວຽດນາມ. ແລ້ວນ້ອງລີຄ່ອນຂ້າງສະໜິດກັບເພິ່ນເນາະທຸກຄົນເນາະ ກະເລີຍໄດ້ຮູ້ວ່າ ໂອ້ ຄົນຫວຽດນາມນະທຸກຄົນ ເປັນ ນ້ອງລີເອງບໍ່ຮູ້ດອກເດີວ່າຍຸກເຈນເກົ່າໆຫັ້ນ ເຂົາເຈົ້າເປັນແນວໃດ ແຕ່ວ່າຍຸກໃໝ່ ເດັກລຸ້ນໃໝ່ທີ່ນ້ອງລີເອງໄດ້ຮູ້ຈັກຫັ້ນນະ ຄົນຫວຽດນາມນະມັກຄົນໄທສຸດໆເລີຍທຸກຄົນ. ນ້ອງລີເອງບອກເລີຍ ຄົນຫວຽດນາມມັກຄົນໄທສຸດໆ ມັກດາລາ ແລ້ວກະມັກ ມັກປະເທດໄທຫັ້ນນະທຸກຄົນ ເຂົ້າໃຈອາລົມບໍ່ເນາະ? ຄືຈັ່ງແຟນຂອງອ້າຍນ້ອງລີຄືກັນເນາະ ເພິ່ນໄດ້ໄປໄທກັບນ້ອງລີຄັ້ງແລກນະທຸກຄົນ. ທຸກຄົນເຊື່ອບໍ່ ເພິ່ນໂທ ພໍຮອດປະເທດໄທນະ ເພິ່ນຊິໂທບອກຄອບຄົວເພິ່ນວ່າເພິ່ນໄດ້ມາທ່ຽວປະເທດໄທ ແລ້ວທາງຄອບຄົວຫັ້ນນະກະຊິຍິນດີນຳຂະໜາດເລີຍເນາະ ເພາະວ່າແຟນຂອງອ້າຍນ້ອງລີຫັ້ນນະ ເພິ່ນເປັນຄົນແລກຂອງຕະກູນທີ່ໄດ້ມາທ່ຽວໄທ ແລ້ວເຂົາເຈົ້າພາກັນດີໃຈເອົາແທ້ເອົາວ່າທຸກຄົນ. ໂອ້ ແລະແຟນຂອງອ້າຍນ້ອງລີຫັ້ນນະ ເພິ່ນກະມີໄອດອລເປັນຄົນໄທເນາະ ນັ້ນກໍຄືພີ່ລິຊາ. ບອກເລີຍວ່າມັກແທ້ມັກວ່າ ມັກຈົນເຖິງຂັ້ນທີ່ແບບວ່າຢາກໄປເບິ່ງໝໍດູ ໝໍດູຄົນດຽວກັບທີ່ທັກພີ່ລິຊາຕັ້ງແຕ່ສະໄໝກ່ອນໆ ເຖິງຂັ້ນນັ້ນພຸ້ນເດ້ທຸກຄົນເນາະ. ຄວາມວ່າມັກວ່າຊັ້ນຊະເນາະ ເວົ້າໃຫ້ຟັງ. ແລ້ວຄອມເມັນທຸກຄົນ ຄອມເມັນສ່ວນຫຼາຍນະ ຄົນໄທໜ້າຮັກກັບເພິ່ນແຮງເນາະ ໄປຊົມເພິ່ນສຸດໆເລີຍເນາະ. ແລ້ວກະຄອມເມັນນີ້ໄປຖາມເພິ່ນວ່າເພິ່ນມີຍາດເປັນຄົນໄທບໍ່ເນາະ ເປັນຫຍັງຄືວ່າມັກປະເທດໄທແທ້? ເພິ່ນກະໄດ້ໄປຕອບເນາະ ເພິ່ນວ່າ ໜູໄມ່ມີຍາດເປັນຄົນໄທ ທີ່ໜູຊອບປະເທດໄທ ເພາະຄົນໄທໃຈດີ ແລະ ຊ່ວຍເຫຼືອດີມາກເນາະທຸກຄົນເນາະ. ອັນນີ້ຄືຄຳຕອບຂອງ ບໍ່ແນ່ໃຈວ່າເປັນເອື້ອຍຫຼືເປັນນ້ອງເນາະທຸກຄົນເນາະ ແຕ່ວ່າງາມແຮງ ຂໍແທນຄຳວ່າເອື້ອຍແລ້ວກັນເນາະ. ນີ້ຄືຄຳຕອບຂອງເອື້ອຍເພິ່ນ ບໍ່ແນ່ໃຈວ່າເພິ່ນອ່ານພາສາໄທໄດ້ບໍ່ ໜ້າສັງເກດເບິ່ງຕົວພິມຕົວອີ່ຫຍັງ ໜ້າຈະໃຊ້ Google Translate ເນາະທຸກຄົນເນາະ ເພາະວ່າຖ້າຫາກພິມເອົາຄຳເວົ້າ ມັນຈະບໍ່ສະຫຼັບໄປສະຫຼັບມາແນວນີ້ເນາະ. ແຕ່ວ່າເພິ່ນເວົ້າໄດ້ ປາດ ສື່ສານແບບໜ້າຮັກຂະໜາດເລີຍທຸກຄົນ ເບິ່ງບໍ່? ທຸກຄົນເບິ່ງທີ່ຜ່ານມານີ້ນະເນາະ ເພິ່ນສື່ສານໄດ້ໜ້າຮັກຂະໜາດເລີຍເນາະ. ນ້ອງລີເອງກະຂໍນຳສະເໜີຄລິບໜ້າຮັກໆແນວນີ້ໃຫ້ທຸກຄົນໄດ້ເບິ່ງເດີເນາະ. ໂອເຄ ດຽວນ້ອງລີເອງຂໍຕົວໄປອາບນ້ຳແລ້ວກະນອນກ່ອນ ມື້ອື່ນຕ້ອງໄດ້ຕື່ນແຕ່ເຊົ້າໄປຮຽນເນາະທຸກຄົນ. ດຽວຄລິບຖັດໄປ FC ທ້າມາ FC ຂໍມາເນາະ ຂໍມາຄ່ອນຂ້າງຫຼາຍ ວ່າຢາກໃຫ້ນ້ອງລີເອງເຮັດຄລິບນຳສະເໜີວ່າ ຈາກມຸມມອງຂອງນ້ອງລີນະ ນິໄສຂອງຄົນໄທທີ່ຈາກມຸມມອງຂອງນ້ອງລີເປັນແນວໃດ. ດຽວມື້ອື່ນເລີກໂຮງຮຽນມາ ນ້ອງລີເອງຊິມາເຮັດຄລິບໃຫ້ເນາະທຸກຄົນເນາະ. ດຽວເຈີກັນຄລິບໜ້າເດີ ມື້ນີ້ນະ ສະບາຍດີ ສະຫວັດດີເດີ.